ສະຫວັດດີ ສະບາຍດີພີ່ໆທຸກຄົນ. ວັນນີ້ບ່າວຫວ່າງຊິໄປປ່ອຍງົວເດີທຸກຄົນເນາະ ແລ້ວກໍຊິໄປໄລ່ງົວພ້ອມ. ງົວກໍຍ່າງຕາມກົ້ນນີ້ນີ້. ເມື່ອຄືນນີ້ມີເຮົາຄອກງົວຕົວນີ້. ໄປ ແດດກຳລັງອອກແລ້ວທຸກຄົນເນາະ ຕາເວັນເລີ່ມສູງຂຶ້ນມາແລ້ວ. ໄປເບິ່ງນຳກັນພີ່ໆທຸກຄົນ. ກະຄືວ່າເຮົາບໍ່ໄດ້ມາປ່ອຍງົວກໍຫຼາຍວັນເຕີບແລ້ວ. ມື້ນີ້ກະຊິໄປວຽກຊ່ວຍແດ່ເນາະ ມາປ່ອຍງົວກ່ອນ. ກະໄປເບິ່ງຕົ້ນໄມ້ໃບຫຍ້າແຖວທາງແຖວນັ້ນແຫຼະ ຂຽວງາມບໍ່ ຫຼືຈັ່ງໃດ. ກະຊິໄລ່ໄປໄກເຕີບຢູ່ເນາະ ໄລ່ໄປໄກກໍມັນມາໄວພີ່ທຸກຄົນ. ລຸກແມ່ ລຸກແມ່. ເບິ່ງແດ່ ກົກໝາກແຕງ ກົກໝາກອັນນັ້ນໝົດເລີຍ. ແດດທຸກຄົນເອີຍ ຝົນບໍ່ຕົກ ຝົນບໍ່ຕົກແຫ້ງເນາະ. ກົກໄມ້ທາງນີ້ຕາຍໝົດ ເປັນຕາເສຍດາຍ ປູກແລ້ວກໍຕາຍ. ໂອ້ ງົວມັນມັກມາຢູ່ທາງນີ້ເນາະ ໃກ້ຕົ້ນໄມ້. ໄປ ໄປ ໄປ. ບັນຍາກາດນີ້ກໍຄືຖ່າຍໃຫ້ພີ່ໆທຸກຄົນເບິ່ງເນາະ. ບາງທີຄິດຮອດອະດີດເກົ່າໆ ເຄີຍລ້ຽງງົວລ້ຽງຄວາຍເນາະ. ເຄີຍລ້ຽງງົວລ້ຽງຄວາຍ. ງົວກໍສ່ຳນີ້ແຫຼະທຸກຄົນເອີຍ. ບາງທີ FC ວ່າ ໂອ້ຍ ບ່າວຫວ່າງໄດ້ງົວຫຼາຍແທ້. ບໍ່ໄດ້ຫຼາຍດອກ ສ່ຳລ້ຽງໄວ້ເນາະ. ບາງທີແບບມີວຽກມີງານ ເຮົາບໍ່ມີເງິນມີຄຳຊື້ ກະເອົາງົວນີ້ແຫຼະເນາະ ຄ່າສູ່ຄົນມາເຮັດວຽກເຮັດງານຊ່ອຍນະທຸກຄົນ. ຢູ່ແຖວລາວນີ້ຈະເປັນຈັ່ງຊັ້ນເນາະ. ຄ່າງົວຄ່າຄວາຍເນາະ ລ້ຽງໄວ້ເພື່ອເປັນອາຫານນະ ວ່າແລ້ວກໍໄດ້. ບາງທີກໍຂາຍເນາະ ບາງທີກໍຂາຍແບບຍາມເຮົາຈຳເປັນຈັ່ງຊີ້ເນາະ. ສົມມຸດເຮົາບໍ່ມີເງິນແລ້ວ ເຮົາຈຳເປັນໃຊ້ເງິນ ເຮົາກໍເອົາອອກຂາຍຈັ່ງຊີ້ນະທຸກຄົນ. ແຕ່ລະປີນີ້ ບາງປີກໍອອກຕົວໜຶ່ງ ບາງປີກໍຕາຍ ບາງປີກໍໄດ້. ມັນບໍ່ສະເໝີໄປວ່າຊິໄດ້ທຸກປີທຸກປີ ບໍ່ແມ່ນເດີທຸກຄົນເນາະ. ການລ້ຽງງົວນີ້ກໍ ໂອ້ ສ່ຽງເນາະ ສ່ຽງຫຼາຍ ສ່ຽງຕິດພະຍົງພະຍາດອີ່ຫຍັງຕ່າງໆເນາະ. ບາງທີຖືກພະຍາດປາກເປື່ອຍລົງເລັບນີ້ກໍ ງົວນີ້ຈ່ອຍຜອມຫອມແຫ້ງເຮົາໂລດເດ້. ກິນຫຍ້າກິນຫຍັງບໍ່ໄດ້ເດ້. ໄປ ໄປ ໄປ. ມື້ນີ້ບ່າວຫວ່າງກໍເລີຍວ່າຊິມາເວົ້າສູ່ຟັງເນາະ ແລ້ວກໍໄລ່ງົວອອກໄປຍາມເຊົ້າທຸກຄົນ. ໄປ ກະມາແຕ່ພຸ້ນ ກໍຈັ່ງໄປເຮັດວຽກເຮັດງານເຮົາຄືເກົ່າເນາະ. ກະລໍຕິດຕາມເບິ່ງຕອນຕໍ່ໄປພີ່ໆທຸກຄົນ. ຂອບບຸນຂອບຄຸນທີ່ມາໃຫ້ກຳລັງໃຈບ່າວຫວ່າງເນາະ ໂດຍການເບິ່ງໂຄສະນາ. ຊ່ວງນີ້ກໍເດືອນນີ້ຄືຊິບໍ່ໄດ້ອີ່ຫຍັງແຫຼະເນາະ ຫາກໍໄດ້ 27 28 ຫຼຽນໜຶ່ງທຸກຄົນເອີຍ ບໍ່ຮອດ 100 ຊ້ຳແລ້ວເດືອນນີ້. ໂອ້ຍ ເຂົ້າສຸດເລີຍງານນີ້ ເມື່ອຍ ເມື່ອຍ ເມື່ອຍຈັ່ງຊີ້. ບໍ່ຄ່ອຍໄດ້ລົງຄລິບເນາະ ຄ່ອຍໄດ້ມີເວລາຖ່າຍຄລິບ. ມາຮອດວັດ ມາຮອດວັດເນາະທຸກຄົນ. ຄືວັດແຫ່ງນີ້ກໍແຕ່ກີ້ຫັ້ນມັນເປັນ ເຂົາເວົ້າເຂົາເລົ່າຂານກັນມາວ່າ ມັນຊິມີແບບຕັ້ງແຕ່ຄາວທ່ານໄກສອນເນາະ ເພິ່ນມາປົບເສິກມານະທຸກຄົນ ປົບສັດຕູອີ່ຫຍັງຕ່າງໆ ຫັ້ນແຫຼະ ເພິ່ນມາລີ້ຢູ່ນີ້ເນາະ. ເຂົາເວົ້າສູ່ຟັງວ່າຊັ້ນ ແຕ່ຈັກຊິແມ່ນຄວາມຈິງບໍ່. ໄປ ອີ່ຂາວ ອີ່ຂາວ ເຮີ້ຍ ກໍເລີຍວ່າ ຢູ່ໃນວັດແຫ່ງນີ້ກໍຊິມີແບບພະແດ່ທຸກຄົນ ພະທີ່ເກົ່າແກ່ຫັ້ນແຫຼະ. ແຕ່ວ່າບາງກະໄດ້ຍິນແຕ່ເພິ່ນເວົ້າດອກ ບໍ່ໄດ້ໃສ່ໃຈວ່າ ພະຢູ່ຫັ້ນຢູ່ນີ້ ເພາະວ່າເຮົາບໍ່ໄດ້ຢາກຮູ້ຈັກເດ້ເນາະ ບໍ່ໄດ້ຄ່ອຍແບບຖາມ ສົນໃຈຖາມນະ. ເຮີ້ຍ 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 ກໍເລີຍວັດແຫ່ງນີ້ກໍ ໂອ້ ເພິ່ນໄດ້ຄົ້ນພົບແຕ່ດົນແລ້ວທຸກຄົນເອີຍ ຕັ້ງແຕ່ແມ່ນປີ 2000 ພຸ້ນວ່າຈັກ ກໍແບບເຮັດໃຫ້ແບບຄົນໄປໄຮ່ໄປນານີ້ແຫຼະ ແຕ່ກີ້ກໍບໍ່ມີບ້ານຄົນດອກແຖວນີ້ ຈະມີແຕ່ປ່າເນາະ ທາງໄປນາວ່າຊັ້ນຊະ ທາງບ່ອນໄປຫາຢູ່ຫາກິນເຂົາ. ແລ້ວກໍຍັງມີຕຳນານອີກເນາະ ມີເລື່ອງເລົ່າຫຼາຍຢ່າງເລີຍທຸກຄົນເນາະ. ບັດນີ້ຊິພາໄປໃຫ້ຜູ້ເຖົ້າເພິ່ນເວົ້າສູ່ຟັງນະ ຜູ້ເຖົ້າເພິ່ນຮູ້ຈັກດອກ. ຄລິບໜ້າເຮົາຈຶ່ງມາເລົ່າສູ່ກັນຟັງເນາະພີ່ນ້ອງ. ຄລິບນີ້ກໍໄລ່ງົວໄປກ່ອນ. ເຮີ້ຍ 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 ເບິ່ງ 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 ໄປ ໄປ ໄປ. ງົວຕົວໜຶ່ງມາຕາມຫຼັງ. ເບິ່ງແດ່ນີ້ ດິນອັນນີ້ນະ ຫຍ້າກໍບໍ່ຈະເກີດນະທຸກຄົນນີ້. ຫີນອັນນີ້ຮະ ບໍ່ມີຮອດຫຍ້າ ແຜ່ນເຕີດໆ. ໂອ້ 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 ດອກຮັກ ດອກຮັກ ດອກຮັກ. ເຂົາວ່າຄັນຊິມີຄູ່ ເຫັນແຕ່ເຂົາຫຼິ້ນດອກເນາະ ຄັນຊິມີຄູ່ແລ້ວແມ່ນໂຍນແມງອັນນີ້ໄປ ແລ້ວມັນບິນຊັ້ນ. ເບິ່ງ ດຽວບາງໂຍນຂຶ້ນເນາະ ເຂົ້າຮົ່ມກ່ອນ ໄປ. ເອົ້າ ໂອ້ ຊິມີຄູ່ແລ້ວມັນຕົກປະລັອກຕົງນີ້. ເອົ້າ ຕາຍຄັກ ມັນຈະເຈັບແລ້ວເນາະ ຕາຍແລ້ວແມ່ນຈັກ. ອຶບ ບຶນ ມັນມີທັນກາງປີຊ້ຳ. ຕາ ຮ້ອນແຮງອີ່ຫຼີ ຮ້ອນແຕ່ເຊົ້າເລີຍ ຮ້ອນແຕ່ເຊົ້າເລີຍ ຮ້ອນຂັນໜ້າຂັນນັ້ນນະ. ຮ້ອນແສບໜ້າເລີຍ. ໄປ ໄປ ໄປ. ໄລ່ມາສົ່ງຮອດພີ້ນະ. ນະ ນະ ນະ. ຂາວ ຂາວ ຂາວ. ເຮີ້ຍ ງົວນີ້ກໍຈະລິບລີ້ລິບລີ້ຢູ່ ຈັກມັນເປັນແນວໃດ. ເບິ່ງ ເຮີ້ຍ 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 ເຮີ້ຍ. ໝູເຂົາເຫັນຫຍ້າປ່ອຍແລ້ວນັ່ງລຸດໆລົງໂລດ ໝູເຈົ້າພັດໄດ້ໄລ່ໄປອີກ. ເຮີ້ຍ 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 ເຮີ້ຍ. ອັນນີ້ຄືທາງມັນໄປເນາະ ມັນກໍຈະພາກັນລິບໆໆໆພຸ້ນແຫຼະ. ຄັນມີໄລ່ຮອດພີ້ມັນກັບທຸກຄົນເອີຍ ມັນຫາເລາະທາງນີ້ເນາະ ປະມານຊ່ວງບ່າຍໆນີ້ ບ່າຍ 1 ບ່າຍ 2 ນີ້ມັນກັບມາໂລດນະ. ກໍບໍ່ຮູ້ວ່າກິນອີ່ມບໍ່ ຫຼືວ່າຈັ່ງໃດ ກໍບໍ່ອີ່ມດອກເນາະ ມາແລ້ວກໍຫາເລາະກິນຕາມເຮືອນແຖວທົ່ງໄຮ່ທົ່ງນາ ຢ້ານໄປກິນເຂົ້າເຂົາອີກເນາະ. ກິນເຂົ້າເຂົາກໍຍາກເນາະ ເຂົາກໍເອົາປຸຍເອົາອັນນັ້ນກໍ ໂອ້ ເສຍເປັນພັນໄປແລ້ວທຸກຄົນເອີຍ ເສຍເປັນສອບ ເສຍເປັນສອບພຸ້ນໃດ໋ ສອບໜຶ່ງກໍບໍ່ໄດ້ຖືກເດ້ 1200 1300 ພຸ້ນໃດ໋ ປຸຍຫະ ປຸຍກາກະຕ່າຍບໍ່ ປຸຍຫຍັງນີ້. ນັ້ນແຫຼະທຸກຄົນເອີຍ ອັນນີ້ຄືບັນຍາກາດຢູ່ທາງໄປສົ່ງງົວເນາະ ກໍຄືມັນປ່າມົງປ່າໄມ້ ໝາຈອກມາໃສ່ ໝາຈອກມາໃສ່ເລີຍ. ເຫົ່າກໍເປັນເນາະ ໄປ ເຫັນບໍ່ ດິນຄົນນີ້ ເຂົາກໍມີບ່ອນ ເອີ້ນແນວໃດກໍ ຈັບຈອງຫັ້ນນະ ມັນກໍມີເຈົ້າມີຄອງໝົດແຫຼະເນາະ ຜູ້ມີເງິນມີຄຳເຂົາກໍຊື້ໄວ້ທຸກຄົນເອີຍ. ໂອ້ ຕົວໜຶ່ງບໍ່ທັນມາພຸ້ນ ປຸງເລັງປຸງເລັງຢູ່ ໄດ້ຊິໄລ່ມາໜ້ອຍໜຶ່ງນະຕົວນັ້ນ. ປາດໂທ້ ຂະໜາດຍ່າງສ່ຳນີ້ກໍເມື່ອຍເລີຍ ລຶກອີ່ຫຼີ ບໍ່ໄດ້ຍ່າງດົນນະທຸກຄົນ. ເປັນເອີເຕີດມາເນາະພີ່ນ້ອງເນາະ. ປາດໂທ້ ປ່າໄມ້ໃບຫຍ້າ ອັນນີ້ຄືມັນສູງຕ່ຳ ສູງຕ່ຳຊື່ ບໍ່ແມ່ນພູເດ້ທຸກຄົນ. ບ້ານຂ້ອຍນະຍັງບໍ່ທັນໄດ້ເປັນພູເປັນດອກເນາະ ມີແຕ່ພູແຂ້ວໝາກຫັ້ນແຫຼະ. ອັນນີ້ຄືມັນສູງນີ້ແມ່ນບໍ່? ລົງໄປຫັ້ນກໍຈະຕ່ຳລົງໄປອີກ. ແຕ່ວ່າພວກນົກໜູປູປີກອີ່ຫຍັງນີ້ບໍ່ມີເລີຍແຖວນີ້ ບໍ່ມີເລີຍທຸກຄົນເອີຍ. ບໍ່ແມ່ນບໍ່ມີ ບໍ່ແມ່ນວ່າບໍ່ມີໜ້ອຍໆເດ້. ຍ່າງໄປຄົນດຽວ ອີຫຍັງ ລິບໆ. ພວກໄກ່ປົງໄກ່ປ່າຫຍັງນີ້ບໍ່ມີເນາະ. ອາຫານການຢູ່ການກິນນີ້ ແຖວນີ້ນີ້ອາໄສຊື້ຕະຫຼາດທຸກຄົນ. ຫາເງິນກໍຍາກ ຫາເງິນກໍຄືວ່ານະ ຮອດຍາມດຳນາກໍຮັບຈ້າງດຳນາ. ແຕ່ວ່າຄັນຜູ້ຫາເງິນບໍ່ເກັ່ງນີ້ຢູ່ບ້ານບໍ່ລອດທຸກຄົນເນາະ. ຖ້າບໍ່ວ່າງຄືຢູ່ໄດ້ ກໍຢູ່ໄປຊັ້ນແຫຼະທຸກຄົນເອີຍ. ມື້ໜຶ່ງເງິນບໍ່ເຂົ້າຮອດແສນກີບເນາະ ເງິນບໍ່ເຂົ້າຮອດ 100 ບາດຊ້ຳເນາະ. ກໍເມື່ອຍຢູ່ທຸກຄົນເອີຍ ແຕ່ກໍຕ້ອງສູ້ຫັ້ນແຫຼະເນາະ. ມີວຽກມີງານອີ່ຫຍັງກໍຮັບໄປຊະແຫຼະ ເບົາບາງກໍໄດ້ເນາະ ເຮັດໄປ. ເຮົາກໍສ່ຳສີມືເຮົານີ້ແຫຼະເນາະ. ສົມເຮົາເຮັດບໍ່ເປັນ ແຕ່ເຮົາມີຈິດໃຈຢາກເຮັດ ຢາກມີປະສົບການນະທຸກຄົນ ເພື່ອມີປະສົບການໃນອະນາຄົດເນາະ. ເຮົາກໍອາຍຸຍັງສ່ຳນີ້ຢູ່ ເພື່ອເຮົາເຮັດໄປເລື້ອຍໆ ມັນກໍຊິເປັນແບບ ເພິ່ນໃຫ້ໂອກາດເຮົານະທຸກຄົນ ເຮົາກໍເລີຍເຮັດນະ ຄືເບົາບາງກໍໄດ້. ອັນນີ້ຄືວັດເນາະ ເທື່ອໜ້າເບົາບາງຊິມາໃຫ້ເບິ່ງເນາະ ເປັນວັດທີ່ຮ້າງເລີຍທຸກຄົນ. ເພິ່ນເຍີະເປັນເສົາຢາກເຮັດໃໝ່ຢູ່ອັນນີ້ ແຕ່ວ່າທາງບ້ານຄືຈັກ ແລະ ບ້ານ 30 ຫຼັງຄາເຮືອນ ຊິເອົາເງິນມາໃສມາບູລະນະມາເຮັດເນາະ. ກໍຄືເພິ່ນບໍ່ມີທຶນເຮັດເນາະ. ຖ້າວ່າເຮັດໄປແລ້ວມີຄົນມາຢູ່ບໍ່ ກະ ຕົວນີ້ກໍອາໄສແຕ່ຄົນມາເຮັດບຸນເຮັດສິນນັ້ນແຫຼະທຸກຄົນເອີຍ. ກໍບໍ່ເຫັນວ່າເພິ່ນມາຢູ່ປັກຫຼັກປັກຖານຄັກແນ່ໃດ ວ່າມັນເປັນບ້ານນ້ອຍເນາະ. ຄັນເພິ່ນມີແບບຜູ້ມາເຮັດ ຜູ້ໃຈບຸນມາເຮັດມາສ້າງ ກະມັນໄມ່ມີຄົນຢູ່ນະ. ແຕ່ກີ້ ໂອ້ ເພິ່ນມາສ້າງໃຫ້ຍາປູ່ເພິ່ນຢູ່ ເພິ່ນມາສ້າງແບບໄວ້ໃຫ້ລູກໃຫ້ຫຼານນີ້ ໃຫ້ລູກໃຫ້ຫຼານແບບໄດ້ໃຊ້ວ່າຊັ້ນຊະນະເນາະ. ເຫັນບໍ່ ເປັນວັດຮ້າງເລີຍ. ມາກາງຄືນນີ້ບອກເລີຍວ່າເປັນຕາຢ້ານເລີຍ. ເປັນວັດຮ້າງທີ່ເກົ່າແກ່ເລີຍ. ບໍ່ມີໃຜແບບຮູ້ຈັກດອກວັດແຫ່ງນີ້ ເພາະວ່າມັນບໍ່ຄ່ອຍມີຊື່ມີສຽງປານໃດ. ເອົ້າ ດຽວບ່າວບ້າງກະຊິໄດ້ຈົບຄລິບໄວ້ພຽງສ່ຳນີ້ເດີພີ່ໆທຸກຄົນ. ຂອບພະຄຸນເບິດທຸກຄົນ FC ປະເທດໄທ ແລະ FC ຄົນລາວທີ່ຢູ່ຕ່າງປະເທດເນາະ ທີ່ມາສົ່ງກຳລັງແຮງໃຈໃຫ້ບ່າວບ້າງເນາະ ຕິດຕາມບ່າວບ້າງເນາະ ເບິ່ງວິຖີຊີວິດຂອງບ່າວບ້າງວ່າ ບ່າວບ້າງເຮັດອັນນັ້ນອັນນີ້ ກະເບິ່ງໂຄສະນາໃຫ້ ແລ້ວກະກົດຕິດຕາມ ກົດໄລກົດແຊໃຫ້ບ່າວບ້າງເນາະ ກົດຄອມເມັນວ່າ ບ່າວບ້າງສຸດຍອດມາກເນາະ. ບ່າວບ້າງມີຄວາມຄິດເຫັນຈັ່ງໃດກໍສາມາດສະແດງຄວາມຄິດເຫັນໄດ້ທຸກຄົນນັ້ນແຫຼະພີ່ນ້ອງເອີຍ. ບ່າວບ້າງກໍບໍ່ທັນໄດ້ໄປທາງໃດເທື່ອເນາະ ໃຫ້ຫາເງິນຊື້ນ້ຳເມິກນ້ຳມັນກ່ອນນະ ແລ້ວຈັ່ງໄປທຸກຄົນເນາະ. ຊ່ວງນີ້ມັນກະຊັອດນັ້ນແຫຼະ ເອົາງ່າຍໆ ເງິນຢູທູບນີ້ກະບໍ່ເຖິງຮອດເຄິ່ງໜຶ່ງຊ້ຳເນາະ. ຖ້າຮອດເກນ 100 ແລ້ວເພິ່ນຊິໃຫ້ຖອນ. ອັນນີ້ຄືເດືອນນີ້ກະວັນທີ 20 ປາຍແລ້ວເນາະ ກະຍັງບໍ່ຮອດ 100 ໄດ້ແຕ່ 27 28 ຫຼຽນເນາະ ກະຄືບໍ່ສາມາດຖອນໄດ້ເນາະ. ເຫັນຄົນອື່ນໄດ້ຮອດ 700-800 ໂອ້ ບ່າວບ້າງດີໃຈນຳເພິ່ນ ແຕ່ວ່າບ່າວບ້າງຫັ້ນຍັງບໍ່ສາມາດເຮັດເຖິງຂັ້ນນັ້ນໄດ້ເນາະ. ແຕ່ກະຊິພະຍາຍາມເຮັດໄປເລື້ອຍໆທຸກຄົນເນາະ. ຂອບພະຄຸນ FC ອີກຄັ້ງທີ່ມາຕິດຕາມຮັບຊົມ ໃຫ້ຢູ່ດີມີແຮງພໍ່ແມ່ພີ່ນ້ອງ. ໄປແລ້ວເດີ ຄລິບນີ້ເດີ ໄປ ຈົບໄວ້ພຽງສ່ຳນີ້ທຸກຄົນເດີ.